ཚང་མ་ལ་ཇུ་ལེ། ཏེ་ནེ་དེ་རིང་འི་ཀ་ནེ་ཏེ་ནེ་སྙེ་མོ་བ་སྒེ་པ་རེ་ཏེ་ནེ་ཐང་པོའི་ཀ་ཏེ་ནེ་ང་ཏང་མན་དང་རིང་མོ་ཞིག་བཞེངས་ང་མཛད་དེ་ཏེ་ནོག། སོང་པ་སང་ཏེ་ནེ་འི་མན་དང་རིང་མོའི་མདུན་པོ་ནེ་ཏེ་ནེ་ང་ཏང་ལ་དྭགས་ནེ་བཏང་སྟེ་ཏེ་ནེ་ང་ཏང་རྒྱ་གར་ལ་སྐྱོད་ཚེ་ཡ་སི་རི་ན་གར་ནང་ཇམ་མུ་ཕྱོགས་ལ་སྐྱོད་ཚེ་ཏེ་ནེ་ང་ཏང་རྒྱ་ལམ་ཆེན་མོ་ཡོད་དེ་ནོག། སོང་པ་སང་འི་རྒྱ་ལམ་ཆེན་མོའི་ཀ་ནེ་ང་ཏང་གྱེན་ཐུར་ལ་ཏེ་ནེ་ཞག་དུང་ཏེ་ནེ་ང་ཏང་འགྲུལ་ལེན་འདུག་ག་ནོག། ཡ་ཐེངས་མ་མང་པོ་འགྲུལ་ལ་ནོག་མི་ཚེ་ན། སོང་པ་སང་ཨིན་ནའང་ཏེ་ནེ་ང་ཏང་འི་མཆོད་རྟེན་ཆེན་མོ་གཉིས་ནང་ཏེ་ནེ་མན་དང་རིང་མོ་བོ་ཏེ་ནེ་དུས་རྒྱུན་མིག་ནེ་ང་ཏང་མཇལ་ལེན་ཅིག་སོང་སྟང་ཅེས་མ་ནེ་ང་ཏང་ཧི་ལིང་ཧ་ལང་བརྗོད་དེ་ནོག་པ་ཚང་མ། སོང་པ་ཁ་ཏང་ཧྲངས་ཏེ་སོང་སྟང་ཅེས་ཤིག་མ་ནེ་སྐོར་ར་མ་ནེ་སླེབས་པ་མིན་ན། ད་སོང་པ་སང་ཏེ་ནེ་ངས་ཡང་ཏེ་ནེ་འི་རྒྱ་ལམ་པོ་ནེ་ཐེངས་མ་མང་པོ་འགྲུལ་ཏེ་སྐོར་ར་མ་ནེ་སླེབས་པ་མིན་ན་ཁ་ས་མིན་ཅིག་ནང་ཏེ་ནེ་ཞག་ཞིག་མིག་ནང་ཁོམས་ཏེ་ཏེ་ནེ་སྐོར་ར་བཏང་ཡིན་བསམས་ཏེ་ཡོད་པིན། ཏེ་ནེ་ཞག་ཞིག་མིག་ནང་མ་ནེ་ཁོམས་ཏེ་ད་ཡོང་ཁན་ཅོས་ཏེ་དེ་རིང་ཁྱེར་ཏེ་ན་ཏེ་ནེ་འི་ཀ་ཁོམས་ཏེ་ཡོངས་ཏེ་ད་འི་ཀ་མཇལ་ལ་ནང་མཉམ་པོ་ཏེ་ནེ་སྐོར་ར་བཏང་ཡིན་བསམ། ད་འི་ཀ་ནེ་མཆོད་རྟེན་པད་མ་ནེ་ང་ཏང་འི་མན་དང་རིང་མོའི་ཏེ་ནེ་མགོ་མཇུག་གཉིས་ཀའི་ཀ་ཁྱེར་ཏེ་ན་མཆོད་རྟེན་འབྲོག་ཤེས་ཆེན་མོ་གཉིས་བཞེངས་ང་མཛད་དེ་འདུག། ཏེ་ནེ་སོང་པ་འི་མཆོད་རྟེན་པོ་ཟམ་ཆེན་མོ་འདུག། ང་ཏང་མ་ནེ་བརྙན་ཐུང་ངི་ན་ཡ་ང་ཏང་འི་ཀ་ནེ་བི་ཌིའོ་རྒྱབ་ཟ་ནེ་མ་ནེ་ཤོང་ང་མི་རག་པད་མ་ནེ་ཕེད་ཕེད་ཅོས་ཏེ་ཡང་ཅི་ཟུག་ཞིག་ཅོས་སེ་རྒྱབ་ན་མ་ནེ་ཤོང་ཅེས་མི་རོ། སོང་པ་སང་འི་ཟམ་ཆེན་མོ་བཞེངས་ང་མཛད་ཅེས་པོ་ཁྱེར་ཏེ་ན་ད་ཕྱོགས་གཅིག་ནེ་ང་ཏང་ཏེ་དུས་སེ་ཏེ་ནེ་རྒྱལ་པོའི་ཏེ་ནེ་ང་ཏང་བསོད་ནམས་ནང་རྒྱུ་ནོར་དཔལ་འབྱོར་རེ་ཏེ་ནེ་སྟོབས་ནང་ཏེ་ཚང་མ་ང་ཏང་ཧ་གོ་ཅེས་ཡོད་དེ་ནོག། ཅིག་ཏེ་ནེ་ད་འི་ཐང་པོ་ལ་ཁྱེར་ཏེ་ན་འི་ཐང་པོའི་ཀ་ང་ཏང་ལོ་རྒྱུས་སང་མང་པོ་ཞིག་སྐྱིད་སྡུག་མང་པོ་ཞིག་ལོ་རྒྱུས་ཤིག་ཡང་ཡོད་དེ་ནོག་མཉམ་པོ། ད་སོང་པ་སང་ད་འི་མན་དང་རིང་མོ་ནང་མཆོད་རྟེན་པོ་ཁྱེར་ཏེ་ཏེ་ནེ་སུའི་བཞེངས་ང་མཛད་ཀྱག་ཞུ་ཅེས་པོ་ནོག་ཅིག། ཏེ་ནེ་གོ་མ་འི་ཐང་པོའི་ང་ཏང་མིང་པོ་ང་ཏང་མང་ཆེ་བ་སྒོའི་བྱ་རྒྱལ་ཐང་ཟེར་ཏེ་ང་ཏང་ཞུ་རུ་བ། ཏེ་ནེ་ཅིག་གི་རྒྱལ་རབས་ལོ་རྒྱུས་རེ་ནང་ང་ཏང་ཤད་ཟ་ནེ་ཏེ་ནེ་སོ་སོ་ནེ་བྲིས་ཏེ་ཡོང་དོ། བྱ་རྒྱལ་ཐང་ཟེར་ཏེ། ད་ཡང་ང་ཏང་ཁོ་རང་འི་བ་སྒོ་པ་ཁོ་རང་ཏེ་ནེ་བྲིས་མཛད་ན་ཏེ་ནེ་བྱ་རྒྱལ་ཐང་ཟེར་ཏེ་ཁོང་ནེ་ཞུ་རུ་བ། བྱ་རྒྱལ་ཐང་ཟེར་ཅེས་སི་རྒྱུ་མཚན་པོ་ཁོ་རང་བྱ་རྒྱལ་ཐང་ཟེར་ཅེས་སི་རྒྱུ་མཚན་པོ་ཁོ་རང་བཤད་སྟངས་ཅིག་ཡོད་དེ་ཅི་འདུག། ཏེ་ནེ་ཏེ་ནང་ནེ་ཏེ་ནེ་ང་ཏང་བྱ་རྒྱལ་ཐང་ཅི་ཕི་ཟེར་རུང་ཟེར་ཟ་ནེ་འི་ཀ་ཏེ་ནེ་མ་ད་ང་ཏང་བྱ་རྒྱལ་པད་མ་བྱ་རྒྱལ་ཙོགས་ཁ་ཅིག་བྱ་རྒྱལ་ཐང་ཟེར་འདུག། བྱ་རྒྱལ་རྒྱལ་ཏེ་ཟུག་གི་འབབ་བེད་ཀྱག་ཟེར་ཏེ་ཏེ་ནང་བྱ་རྒྱལ་ཐང་ཟེར་ཁན་ཙོགས་ཟེར་ར་ནོག་ཟེར་ཏེ་ཏེ་ཁ་ལོ་བ་ང་ཏང་ཟེར་ཁན་ཙོགས་ཤིག་ནོག། ད་བྱ་རྒྱལ་ཐང་ཟེར་ཁན་པོ་ཏེ་ནེ་ཅི་ནོག་ཟེར་ན་ཁོང་ནེ་ཏེ་ནེ་འི་ཀ་ནེ་ང་ཞག་ཅིག་ཏེ་ནེ་ད་དེ་རིང་ཨིན་ནོག། འི་ཀ་ནེ་ང་འི་ཀ་ཤེས་ཨ་ཞང་ལི་ཞིག་ཐུག་ཁོ་རང་ཡུལ་མི། ཏེ་ནེ་ཁོང་ནེ་འི་ཀ་སྟན་ན་སྐྱོད་ཡོག་པོ་ནེ་ཏེ་ནེ་ང་ཏང་བྱ་རྒྱལ་ཡོད་མོལ་ལ་རག་པ་རྡོའི་ཀ་ཁོ་རང་བྱ་རྒྱལ་བིངས་ཏེ་ཡོད་ཟེར་པ་ཏེ་ནེ་ཏེ་ང་ཞ་སྟན་ན་མཛད་ཟེར་ཏེ་ཞུས་པིན་པ། ཏེ་ནེ་ཨ་ཞང་ལི་ཨ་ཀ་སྟན་ན་སྐྱོད་ཡ་ལེ། ཏེ་ནེ་སྐྱོད་པ་འི་ང་ཏང་མན་དང་རིང་མོའི་ད་ང་ཏང་འི་ཟུག་གི་མགོ་ཕྱོགས་པོ་ནེ་ཟེར་ཆོག་པ་འི་སྙེ་མོ་ཕྱོགས་པོ་ནེ་མན་དང་རིང་མོ་ནེ་བུད་དེ་ཐུར་ལེ་ག་སོང་སྟེ་ནང་ཡང་ཏེ་ནང་ནེ་ཡང་མན་དང་རིང་མོ་བཞེངས་འདུག། ཏེ་ང་ཏང་མང་པོ་ཞིག་དུས་རྒྱུན་མཇལ་ཏེ་གི་ཅེ་མི་རུ་ངའང་མ་ནེ་དེ་རིང་མ་ནེ་ཁ་ཅིག་བ་སེ་མཇལ་མ་ཤེས། འི་ཡོག་པོ་ནེ་ཡང་མན་དང་རིང་མོ་འདུག། ཏེ་མདུན་པོ་ནེ་ཏེ་ནེ་ང་ཏང་དར་ཆེན་ཅིག་ལྷང་ང་མཛད་དེ་འདུག། ཏེ་ནེ་དར་ཆེན་ནེ་ཡོག་པོའི་ཀ་ཏེ་ནེ་ཕོ་ལོང་དཀར་པོ་ཞིག་སེ་ན་འདུག། ཏེ་ཕོ་ལོང་དཀར་པོའི་ཀ་ཏེ་ནེ་ང་ཏང་བྱའི་རྗེས་ཡང་ན་ང་ཏང་བྱ་མའི་རྗེས་པད་མང་པོ་སུག་སུག་ག་འདུག། སོང་པ་སང་ཏེ་བོ་ནང་ཏེ་ནེ་བྱ་རྗེས་ཐང་ཟེར་ཏེ་ཞུ་ནོག་ཞུ་རུ། ཏེ་བོ་ཏེ་ནེ་བདེན་དཔང་ ཡ་ད་ཡོད་ནོག་ཡ། ཚོར་ར་ལེ། ད་སོང་པ་སང་འོ་ཏེ་བྱ་རྗེས་ཐང་ཞུ་རུ་ཡ་ལེ་ཁོང་ནེ། ད་སྤེ་ར་གཉིས་པ་བོ་ཨིན་ནོག། ཏེ་ནེ་ད་འི་ང་ཏང་མན་དང་རིང་མོ་བོ་ཁྱེར་ཏེ་སུའི་བཞེངས་ཀྱག་ཞུ་ཁན་པོ། ད་མན་དང་རིང་མོ་བོ་ཁྱེར་ཏེ་ང་ཏང་རྒྱལ་པོ་སེང་གེ་རྣམ་རྒྱལ་ལི་སྐུ་དུས་ལ་བཞེངས་ཀྱག་ཞུ་ནོག་པ། ད་ཏེ་བོ་ཁྱེར་ཏེ་ནང་ཏེ་ནེ་ད་རྒྱལ་པོ་སེང་གེ་རྣམ་རྒྱལ་ང་ཏང་བརྒྱ་ཕྲག་16པའི་མཇུག་ནང་17པའི་འགོ་སྟོད་ལ་ཨིན་ནོག། ཡང་ན་1590ནེ་1620ཚུགས་པ་ལ་ལོ་30ཐམ་པ་ཏེ་ནེ་རྒྱལ་པོ་སེང་གེ་རྣམ་རྒྱལ་ལི་ལ་དྭགས་ལ་དབང་བསྒྱུར་ར་མཛད་ཀྱག་པ། ཏེ་ཡིན་ནོག། ང་ཏང་16th century ending ནེ་17th century འགོ་སྟོད་ལ་སོང་པ་སང་ན། ད་སོང་པ་སང་ཏེ་ནེ་རྒྱལ་པོ་སྐུ་མདུན་ནེ་ཏེ་ནེ་ཨི་བོ་ཁྱེར་ཏེ་ཁོང་ཡབ་རྒྱལ་པོའི་ཏེ་ནེ་དགོངས་རྫོགས་ཀྱི་ཕི་ཡ་ཏེ་ནེ་བཞེངས་ང་མཛད་པིན་ཞུ་ར། ཏེ་ནེ་ང་ཏང་དག་ས་བ་སྒོའི་ཏེ་ནེ་མཁར་རི་ནང་ཏེ་ནེ་ང་ཏང་བ་སྒོའི་རབ་བརྟན་ལྷ་རྩེ་མཁར་ཞུ་ནོག་པ། བ་སྒོའི་མཁར་རི་ནང་ཏེ་ནེ་རྒྱལ་བ་བྱམས་པའི་ཏེ་ནེ་གསེར་ཟངས་སི་སྐུ་ཐོག་ཚད་གཉིས་པ་ཞིག་བཞེངས་ང་མཛད་དེ་ནོག། ཏེ་རྒྱལ་བ་བྱམས་པའི་སྐུ་ནང་ཨི་མན་དང་པོ་གཉིས་ཀ་ཏེ་ནེ་ཡབ་ཁོང་སེང་གེ་རྣམ་རྒྱལ་ལི་ཡབ་པོ་ཁྱེར་ཏེ་ང་ཏང་རྒྱལ་པོ་འཇམ་དབྱངས་རྣམ་རྒྱལ་བཞུགས་ཏེ་ནོག། སོང་པ་སང་རྒྱལ་པོ་འཇམ་དབྱངས་རྣམ་རྒྱལ་ལི་དགོངས་རྫོགས་ཀྱི་ཕི་ཡ་བཞེངས་ང་མཛད་དེ་ཡིན་ནོག་ཞུ་ར། ད་སོང་པ་སང་ཅིག་ཏེ་ནེ་རྒྱལ་པོ་སེང་གེ་རྣམ་རྒྱལ་ལི་ད་ཨི་བོ་བཞེངས་ཙ་ནེ་ཏེ་ནེ་ང་ཏང་ཅི་ཞིག་ད་ཨི་བོ་ལ་དྭགས་སི་ནང་ནེ་ཏེ་ནེ་མ་ནེ་མན་དང་རིང་ཤོས་ཤིག་ཡིན་ཅེ་དུག། སོང་པ་ཨི་བོ་ལ་ཁྱེར་མི་ཊར་700ཡོད་ཀྱག་ཞུས་ཏེ་བྲིས་མཛད་དེ་དུག། སོང་པ་སང་མི་ཊར་700ཟེར་ན་མ་ནེ་ཕུཊ་2000ནང་ཧ་ལམ་ཙེག་མ་ནེ་300ཆ་རུ་ད་ཕུཊ་2200ནང་མ་ནེ་ཨི་ཕ་ལན་ཅིག་ཆ་རུ་སོང་པ་སང་། ཏེ་ནེ་ད་ཏེ་ཙམ་མན་དང་རིང་མོ་ཏེ་ནེ་དེ་རིང་ཚུགས་པ་ཏེ་ནེ་ང་ཏང་པད་མ་ནེ་བསྟན་པ་མཇལ་ཅེས་ཟེར་དུས་ན་ཏེ་ནེ་མཆོད་རྟེན་གུན་ཨི་ཙམ་རིང་ཆེན་མོ་བཞེངས་ང་མཛད་དེ་ད་ཆོས་སོང་པ་སང་ད་ཨི་མན་དང་རིང་མོ་ཁྱེར་ཏེ་ནང་ཏེ་ནེ་ད་སྐོར་ར་ཞིག་མ་ནེ་བཏང་ཅེས་ཆ་མི་རག་བསམས་ཏེ་ནང་ཞོར་ལ་ཏེ་ནེ་ཨི་མན་དང་རིང་མོ་ནེ་ད་དེ་རིང་ཏེ་ནེ་ཨི་ཀ་ནེ་སྐོར་ར་བཏང་ངིན་ཡོངས་ཏེ་ནོག། ད་པད་འགྲོ་ཤེས་རིང་མོ་འདུག་པ། ད་ངས་མགོ་ནེ་མཇུག་ཚུགས་པ་ལ་པུ་ར་ང་ཏང་ཆ་ཚང་མ་ནེ་སྙན་མ་བཅོས་པིན་ཅི་ཟེར་ནེ་ཡུ་པད་མ་ནེ་ཐག་རིང་འདུག་ཨ། ཅིག་ཏེ་ནེ་གཉིས་པ་ཨི་རྒྱབ་པོ་ནེ་ཏེ་ནེ་དམག་མི་ཡོད་པ་སང་ཨི་དམག་མི་ཨི་ལྕགས་ཚེར་རི་མདུན་གུན་ནེ་ཁོང་ནེ་ལྟ་མཁན་བོར་མཛད་དེ་འདུག། སོང་པ་ཏེ་ཁོར་ལ་ཡང་ཏེ་ནེ་ང་ཏང་ཨི་ཙོགས་བི་ཌིའོ་ཏེ་ཟུག་བརྙན་ཐུང་བཅོ་ན་ཏེ་ནེ་ཡང་ཙ་པིག་ཡང་ཟེར་རྒྱུ་ཡོང་ཅེས་ཙོགས་ཤིག་ཡང་ཅེ་འདུག། ཏེ་ནེ་ངས་ཆུན་ཆུན་འགྲིག་མ་ནེ་མ་བཅོས་པིན་རྒྱབ་ཕྱོགས་པོ་ནེ་ཅི་ཡང་ཅིག་ད་ཏེ་ན་ཅིག་ཏེ་ཡང་འདུག། ཏེ་ནེ་ང་ཏང་ཏེ་ནེ་ཁྱི་བི་ཡང་ཏེ་ན་འཇག་པོ་འདུག་སྟེ་ཅེ་འདུག། ཡང་མི་རེ་རེ་གཉིས་ཡང་ཅིག་ཧྲང་ཙོགས་ཤིག་ཡང་འདུག་ཡ་ལེ། ད་སོང་པ་སང་ཏེ་ནེ་ཨི་ཐང་ཆེན་པོའི་ཀ་ཏེ་ནེ་ང་ཏང་ད་ཨི་ཙམ་མཆོད་རྟེན་ནང་ཆེན་མོ་ནང་ད་མཆོད་རྟེན་པོའང་ཏེ་ནེ་ང་ཏང་གཅིག་པོ་ཁྱེར་ཏེ་ང་ཏང་ཨི་ཟུག་ཡིན་ནོག། ང་ཏང་ཨེལ་ཟུམ་མཆོད་རྟེན་བཞེངས་ང་མཛད་དེ་ནོག། ཏེ་ནེ་གཅིག་པོ་ཁྱེར་ཏེ་ང་ཏང་རྣམ་རྒྱལ་མཆོད་རྟེན་བཞེངས་ང་མཛད་དེ་ནོག། ཏེ་ནེ་སོང་པ་སང་ད་ཨེལ་ཟུམ་མཆོད་རྟེན་པོ་ཁྱེར་ཏེ་ང་ཏང་ཟེ་རེ་ལོ་སེ་སོང་སྟེ་ཁ་བྲལ་ཏེ་ཡོད་ན་སྦས་ཏེ་ཡོད་ན་ཏེ་བོ་ང་ཏང་ཐུན་ཏེ་ཏེ་ནེ་ཐུན་བཅུག་ཀ་ནེ་ཏེ་ནེ་རྟེན་འབྲེལ་ལ་ཏེ་ནེ་ཏེ་ཟུག་ལ་བཞེངས་ཀ་ནེ་ཏེ་ནེ་མཆོད་རྟེན་ཅིག་ཡིན་ནོག། ཏེ་ནེ་རྣམ་རྒྱལ་མཆོད་རྟེན་པོ་ང་ཏང་འདྲེ་ཀ་ཏེ་ནེ་དྲངས་ཏེ་ཡ་ཏེ་ཟུག་ག་ང་ཏང་བདུད་ལ་རྣམ་པར་རྒྱལ་བའི་འོ་ཏེ་ཙོགས་རྟགས་ཅིག་ཏེ་ནེ་ང་ཏང་མཚོན་ན་ནོག། སོང་པ་སང་ད་མཆོད་རྟེན་ཏེ་ཟུག་ཆེན་མོ་གཉིས་བཞེངས་ང་མཛད་དེ་ཏེ་ནོག། ཏེ་ནེ་ད་ཏེ་བོ་ཁྱེར་ཏེ་ང་ཏང་བརྒྱ་ཕྲག་16གི་ད་17པའི་ནང་ཡིན་ནོག། ད་ཏེ་སྟིང་ནེ་ཏེ་ནེ་ང་ཏང་རྒྱལ་པོ་སེང་གེ་རྣམ་རྒྱལ་ལི་ཏེ་ནེ་ཚ་བོ་ཡིན་ནོག་པ། ང་ཏང་བདེ་ལེགས་རྣམ་རྒྱལ། ཏེ་ནེ་ཀ་བོ་བདེ་ལྡན་རྣམ་རྒྱལ་ལི་ཕྲུ་གུ་ཡིན། རྒྱལ་པོ་སེང་གེ་རྣམ་རྒྱལ་ལི་ཕྲུ་གུ་བོ་ཁྱེར་ཏེ་ནང་ཏེ་ནེ་སྲས་པོ་ཁྱེར་ཏེ་རྒྱལ་པོ་བདེ་ལྡན་རྣམ་རྒྱལ། ཏེ་ནེ་བདེ་ལྡན་རྣམ་རྒྱལ་ལི་སྟིང་ནེ་ཏེ་ནེ་ང་ཏང་རྒྱལ་པོ་བདེ་ལེགས་རྣམ་རྒྱལ་སྐྱོད་དེ་མཛད་ཀྱག་པ། ཏེ་ནེ་ཁོང་ཁྱེར་ཏེ་ཁོང་སྐུ་དུས་ལ་ཏེ་ནེ་ང་ཏང་ལ་དྭགས་ལ་སོག་པོའི་དམག་ཟེར་ཏེ་ང་ཏང་ཡིན་ཅེས་པོ་དམག་པོ་བོད་པའི་ཡིན་ནོག་པ། ཏེ་ནེ་དམག་དཔོན་པོ་སོག་པོ་ཡིན་པ། སོག་པོ་དགའ་ལྡན་ཚེ་དབང་ཡིན་པ། ཏེ་ནེ་ཏེ་བོ་ལ་ང་ཏང་དམག་དཔོན་ནི་མིང་པའི་ཀ་ནེ་དམག་པོ་ཁོ་རང་པོ་ལ་སོག་པོའི་དམག་ཟེར་མིང་བཏགས་བཏགས་ཏེ་ནོག་པ། སོང་པ་སོག་པོའི་དམག་དགའ་ལྡན་ཚེ་དབང་དམག་གི་ནེ་ང་ཏང་ལ་དྭགས་ལ་སླེབས་ཀྱག་པ། ཏེ་ནེ་སོང་པ་སང་ད་ལོ་གསུམ་ཚུགས་པ་དག་ས་ང་ཏང་རབ་བརྟན་ལྷ་རྩེ་མཁར་རི་ནང་སྐོར་ཏེ་སྲུང་སྟེ་འདུག་ཀྱག་པ། ད་ཡི་ག་པད་མ་ནེ་ཅི་ཤོག་བར་གོ་ཏེ་ནེ་ང་ཏང་རབ་བརྟན་ལྷ་རྩེ་མཁར་བོ་པད་བརྟན་པོ་རྩེ་ཙོགས་པ། ཏེ་ནེ་ནང་ནེ་ཏེ་ནེ་ང་ཏང་ཆུ་ནང་ཅི་ཚང་མ་ཡོད་པ་སང་ཏེ་ནེ་ཏེ་ཁ་ཏང་བཅག་ཐུབ་ཅེས་ཤིང་ཀག་པོ་ཞིག་ཡོད་དེ་ཅེ་དོ། སོང་པ་སང་ཏེ་ནེ་ཡི་ག་ཁོ་སྲུང་འདུག་ཀྱག་པ། ཏེ་ཟ་ནེ་ཏེ་ནེ་ཨི་བ་སྒོའི་ཏེ་ནེ་བྱ་རྒྱལ་ཐང་པའི་ཀ་ང་ཏང་བྱ་རྒྱལ་ཐང་པའི་ཀ་ཏེ་ནེ་དམག་བཏང་ང་མཛད་ཀྱག་ཟེར་ཏེ་ང་ཏང་ཞུ་སྲོལ་འདུག། སོང་པ་སང་ཨི་ཐང་པའི་ཀ་ཏེ་ནེ་ང་ཏང་ཏེ་སེང་གེ་རྣམ་རྒྱལ་ལི་ཚ་བའི་དུས་ལ་ཏེ་ནེ་དམག་ཅིག་ཆེན་མོ་ཞིག་ང་ཏང་ཨི་ཀ་ཐོང་ཀྱག་ག་ལ། ད་སོང་པ་སང་ཏེ་ཙོགས་སེ་ཏེ་ནེ་ང་ཏང་ལོ་རྒྱུས་ནང་འབྲེལ་ཡོད་དེ་ནོག། ཏེ་ནེ་སྟིང་ནེ་ང་ཏང་ལ་དྭགས་པོ་ཏེ་ནེ་སོག་པོའི་དམག་པོ་ཁྱེར་ཏེ་ནང་ཏེ་ནེ་ང་ཏང་ མུ་གོལ་ལི་ཏེ་ནེ་ང་དང་རྒྱབ་ང་དང་རོགས་དཔུང་རོགས་ཞུས་ཏེ་ཡ་དམག་རོགས་ཞུས་ཏེ་ཏེ་ནེ་ཏེ་ཀ་ནེ་ལ་དྭགས་པ་ན་མུ་གོལ་ལི་དམག་གི་རོགས་པེ་ཀ་ཏེ་ནེ་འི་སོག་པོའི་དམག་པོ་ལྷོགས་ཏེ་ང་དང་ཏེ་ཁྱེར་ཏེ་པད་མ་ནེ་པོ་རེ་ང་དང་དག་སེ་ས་མཚམས་མ་ནེ་བཀྲ་ཤིས་སྒང་ཚུགས་པའི་ཏེ་ཚུགས་པའི་ང་དང་ཏེ་ཁྱེར་པིན་ཟེར་ཏེ་བཤད་དེ་ཡོང་དོ། སོང་པ་སང་ད་ཏེ་བོ་ཁྱེར་ཏེ་ནང་ང་དང་ལོ་རྒྱུས་སི་རྒྱབ་ལྗོངས་ཅིག་ཨིན་ནོག། ད་སོང་པ་གཙོ་བོ་འི་མན་དང་རིང་མོ་བོ་ཁྱེར་ཏེ་ནང་འི་ཙམ་ལ་དྭགས་སི་ནང་ཏེ་ནེ་རྩ་ཆེ་ཤོས་ཤིག་ནང་ཏེ་ཙམ་རིང་མོ་ཞིག་འི་ཙམ་ཆེན་མོ་ཞིག་བཞེངས་ང་མཛད་དེ་འདུག་ནོག་པ། ད་ང་དང་བསོད་བདེ་མེད་པོ་ཅི་འདུག་ཟེར་ན་ང་དང་འི་ཀ་ནེ་ཁོང་རང་ཡུལ་ལི་མི་གུན་ད་སྐོར་ར་སྐྱོད་དོ་འདུག་པ། ང་དང་འི་ཀ་ནེ་ཞག་དང་འགྲུལ་ལེ་འདུག་ནང་སྐོར་ར་སླེབ་བ་མེན་ན། འོ་ཏེ་བོ་ཏེ་ནེ་ཟུག་ཞིག་འདུག། ཏེ་ནེ་ད་ཅིག་ཏེ་ནེ་ཨིན་ན་ཡོག་པོ་ནེ་ཡང་ཏེ་ནེ་ཨིན་ཅི་ཤོག་ཐུལ་བོ་ནེ་ཐུལ་མ་ནོག་པ་ད་རྒྱན་ཨིན་ནོག་པ་ང་དང་སྙེ་མོ་ཕྱོགས་པོ། སོང་པ་སང་ཨ་ན་ཏེ་ན་ཅར་ཇེས་ཡོད་སའི་ཕོ་ལོང་ངི་མདུན་པོ་ནེ་ཡང་ཏེ་ནེ་ཡང་མན་དང་མ་རིང་མོ་འདུག་ཡ་ལེ། པད་འོ་ཏེ་ནའང་ཏེ་ནེ་པད་མན་དང་རིང་མོ་འདུག། ཏེ་ནེ་ཏེ་བོའང་ཏེ་ནེ་ང་དང་འི་ཀ་སྐོར་ར་སྐྱོད་ན་ཞོར་ལ་འོ་ཏེ་ནའང་སྐོར་ཏེ་སྐྱོད་ན་ཏེ་ནེ་མ་ལྡེ་མོ་འདུག། འོ་ན་ཟེར་ཅེས་ལ་ད་འི་ང་དང་འི་མན་དང་བོ་ཏེ་ནེ་བཞེངས་ཙ་ནེ་ཏེ་ནེ་འི་ཧེ་ཝང་ཚང་མ་ཧེ་ཝང་ཟེར་ན་ད་འི་ཀ་ཧེ་ཝང་མི་རུག་པ་ང་དང་འི་ཟུག་འདུག་པ་རྡོ་ལེབ་ཚང་མ་གཙང་པོའི་མཐའ་མ་ནེ་ཏེ་ནེ་ཏེ་ཟུག་ཙོགས་ཀྱག་ཟེར་དོ། ང་དང་ཏེ་ཟ་ནེ་མ་ནེ་ཙོགས་ཟ་ནེ་འི་མ་ནེ་ཙོགས་ཀ་ནུན་གཙང་པོའི་མཐའ་མ་འདུག་སྟེ་ཏེ་ནེ་ཙོགས་ཏེ་ཡ་ཏེ་ནེ་ཧེ་ཝང་ཀ་ལེ་ཁྱོངས་ཏེ་འི་ཀ་ཏེ་ཟུག་ཅོན་ལོ་འདུག་ཀྱག་ཟེར་དོ། པད་མ་ནེ་ཙོགས་འོ་ཟུག་ཟེར་ཏེ་ཤར་ལོ་འདུག། ཏེ་ནེ་ཏེ་བདེན་པ་ཨན་ཅེ་འདུག། འི་རྡོ་ལེབ་ཚང་མ་ཁྱེར་ཏེ་པད་མ་ནེ་འཇམ་པོ་འདུག་པ། ང་དང་འི་གཙང་པོའི་མཐའ་མ་ནེ་སྔན་མ་འི་ཙམ་འི་ཟུག་ཐོབ་ཡོད་ཀྱག་པ། འོ་ཏེ་བོ་ཏེ་ནེ་ཨིན་ཙོགས་ཡ་ལེ། འོ་ཏེ་ན་བོ་ཏེ་ནེ་ད་ཞུ་ཅེས་ཨིན་པིན། ཏེ་ནེ་ཉེ་ཞ་ཉམ་པོ་གཟིགས་ར་ཕུལ་ཅེས་ཨིན་པིན། ཏེ་ནེ་སྟིང་མ་ཡང་ཏེ་ནེ་ཏེ་ན་ཙོགས་ང་དང་བརྙན་ཐུང་ཅིག་ཉམ་པོ་མཇལ་བའི་རེ་བ་ཨིན། ཏེ་ཚུགས་པ་ཚང་མ་ལ་ཇུ་ལེ། མ་ཎི་ཕྲེང་སྐོར་ཅིག་བགྲངས་པ་ཡིན་ན། མ་ཎི་ཕྲེང་སྐོར་ཅིག་བགྲངས་པའི་དགེ་བ་དེ་གི་དམིགས་ཡག་དེ་ཕྱི་མ་མི་ལུས་ཅིག་ཐོབ་ན་བསམ་ནས་མ་ཎི་བགྲངས་པ་རེད། དམིགས་ས་དེ་མི་ལུས་ཅིག་ཐོབ་ཡག་གི་ཆེད་དུ་དམིགས་ནས་མ་ཎི་བགྲངས་པ་ཡིན་དུས། སྐྱེ་བ་རྗེས་མ་མི་ལུས་ཅིག་ཐོབ་སོང་ན་མ་ཎི་ཕྲེང་སྐོར་ཅིག་བགྲངས་པའི་དགེ་བ་དེ་འབྲས་བུ་དེ་གྲུབ་ཚར་རེད། ད་མ་ཎི་ཕྲེང་སྐོར་ཅིག་བགྲངས་བྱས་པའི་དགེ་བ་དེ་གི་ནུས་པ་རུ་ཁོ་རྫོགས་ཚར་རེད། ཤེས་སོང་ང་། ཁོའི་འབྲས་བུ་ཡོངས་སུ་སྨིན་པ་རེད་པ། ད་མ་ཎི་ཕྲེང་སྐོར་ཅིག་བགྲངས་ནས་ད་འདི་ཐར་པ་ཐོབ་པའི་རྒྱུ་ལ་ཐར་པ་ཐོབ་པ་ཞིག་ཡོང་བར་ཤོག། ངས་མ་ཎི་བགྲངས་པའི་དགེ་བ་དགེ་རྩ་འདིས་ཐར་པ་ཐོབ་པའི་རྒྱུ་ཡོང་བར་ཤོག་བསམ་པའི་ག་ཚོད་རེད། བསྔོ་བ་དང་སྨོན་ལམ་ཟིན་པ་བྱས་བྱས་དེ་འདྲ་ཞིག་གི་མ་ཎི་ཕྲེང་སྐོར་ཅིག་བགྲངས་པ་ཡིན་ན། སྐྱེ་བ་རྗེས་མ་མི་ལུས་ཐོབ་ཡག་བྱུང་ནས་ད་ཐར་པ་ཐོབ་རྒྱུ་རེད་པ། ཁོ་མ་ཎི་ཕྲེང་སྐོར་ཐར་པ་ཐོབ་ཡག་གི་དོན་དག་ལ་དམིགས་ནས་མ་ཎི་བགྲངས་བཞག་པ་འདི་གི་ནུས་པ་ད་ལྟ་རྫོགས་ཡོད་མ་རེད། ཁོའི་དགོས་དོན་འགྲུབ་ཡོད་མ་རེད་པ། བྱས་ཙང་ཀ་ད་དུང་བསྡད་ཀྱི་ཡོད་རེད། སྐྱེ་བ་100་ཐམ་པ་ཕྱིན་པ་ཡིན་ནའི་བསྡད་ཀྱི་ཡོད་རེད། ད་སྐྱེ་བ་སྟོང་ཕྲག་ཁྲི་ཕྲག་འབུམ་ཕྲག་ཕྱིན་པ་ཡིན་ནའི་ད་ལྟ་ཐར་པ་ཐོབ་ཡག་གི་དོན་དག་ལ་དམིགས་ནས་བསམ་པ་ཐག་པ་ནས་ཐར་པ་ཐོབ་ཡག་གི་དོན་དག་ལ་དམིགས་ནས་མ་ཎི་ཕྲེང་སྐོར་ཅིག་བགྲངས་བཞག་པའི་དགེ་བ་དེ་གི་ནུས་པ་ལྷག་བསྡད་ཀྱི་ཡོད་རེད། ཤེས་སོང་ང་། ཁོ་ཐར་པ་ཆ་མཐུན་གྱི་དགེ་བ། ནམ་ཞིག་ཐར་པ་ཐོབ་སོང་ན། ད་མ་ཎི་ཕྲེང་སྐོར་ཅིག་བགྲངས་བཞག་པའི་དམིགས་ཡུལ་ཁོ་རང་ཐར་པ་ཐོབ་ཡག་དོན་དག་ལ་དམིགས་པ་ཡིན་དུས་ཙང་ནས་ཐར་པ་ཐོབ་པའི་ཉིན་མོ་དེ་མ་ཎི་ཕྲེང་སྐོར་ཅིག་བགྲངས་བཞག་པའི་ཨ་ནི་ཁོའི་ནུས་པ་དེ་རྫོགས་པ་ཡིན་པ་རེད། ཤེས་སོང་ང་། ད་སེམས་ཅན་ཐམས་ཅད་ལ་ཕན་བདེ་སྒྲུབ་ཡག་གི་བསམ་པས་རྣམ་མཁྱེན་དོན་དུ་གཉེར་ནས་མ་ཎི་ཕྲེང་སྐོར་ཅིག་བགྲངས་པ་ཡིན་ན། ནམ་མཁའ་མ་ཟད་བར་དུ་སེམས་ཅན་མ་ཟད་བར་དུ་མ་ཎི་ཕྲེང་སྐོར་གཅིག་དེ་གི་ནུས་པ་བསྡད་བསྡད་ཀྱི་འདུག་བ། ཁྱད་མཚར་ཞིག་མི་འདུག་གས། བྱས་དེ་འདྲ་ཡིན་དུས་བྱང་ཆུབ་སེམས་ཀྱིས་ཟིན་པ་སེམས་ཅན་མཐའ་དག་ལ་གི་དོན་དག་པའི་སྒྲུབ་འདོད་ཀྱི་བསམ་པས་ཨ་ནི་དགེ་བ་སྒྲུབ་བྱས་པ་ཅིག་ཡིན་ན། དེ་དགེ་བ་དེ་སེམས་ཅན་མཐའ་དག་ལ་ཕན་བདེ་སྒྲུབ་འདོད་ཀྱི་བསམ་པས་ཀུན་ནས་བསླངས་ཏེ་སྒྲུབ་བྱས་པའི་དགེ་བ་ཡིན་དུས་ནམ་མཁའ་མ་ཟད་བར་དུ་དགེ་བ་དེ་གི་ནུས་པ་རྫོགས་ཡ་མེད་པ་རེད། ཨོཾ་མ་ཎི་པདྨེ་ཧཱུྃ། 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 ཨོཾ་མ་ཎི། ཨོཾ་མ་ཎི་པདྨེ་ཧཱུྃ། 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 ཨོཾ་མ་ཎི། ཨོཾ་མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ།